ཡ་ཇུ་ལེ། ཏེ་ནེ་པར་གཉིས་པ་དག་ས་ཡི་ཀ་ན་འབྱོར་ཅོས་སེ་ཞུས་ཏན། ཨ་པ་ལ་ཡ། རྒྱུན་ཏི་ནོ་ཡ་ལེ་དག་ས་ལ་ཆུ་སོང་སེ་ད། ཏེ་ནེ་ཅི་ཞུ་ཅེན་ཟེར་ན་ཀ་ཏོ། ཡིན་ན་དར་ལྕོག་ཅིག་རླུང་རྟ་དག་ཆ་རླུང་རྟ་སྤར་ཆ་ཅོས་སེ་ཡོད། ཏེ་བོ་སྔ་མ་ཡི་དགོན་པའི་ཡོག་པོ་ལ་པིན། ཏེ་གན་མ་དར་ལྕོག་ཚང་མ་ཚིག་ཏུ་སོང་བི་ར་སོང་། ཏེ་ནེ་མི་གཙང་བ་ཁྱིལ་ཆེན་ནི་ཁྲོ་ཁྱིལ་ཆག་ཁྱིལ་ཆེན་ཏེ་ཟུག་ཕོག་པ་སང་ན་མ་ན་ཁྲིག་ཅིག་མི་ནུག་བསམ་སེ་ཏེ་ནེ་ས་སྤོ་སེ་ཏེ་ཡག་སྟོན་ན་ཀ་ཁྱེར་ཏེ། ཏེ་ནེ་ཕུད་གཅིག་ན་ཕེད་ལག་པག་པ་ཕུད་གཉིས་བཞག་ལེ། ཕུད་གཉིས་པོ་སྐམ་སོང་ཡ་ལེ། ཏེ་ཞང་ཆེ་མ་ཅོ་ན་དར་ལྕོག་པ་ཕེད་པོ་སྟབས་འདུག་སྟབས་པོ་འདུག་པ། རླུང་རྟ་ཏེ་སྟབས་མི་སྟབས་ཅེས་ཕི་ཡ་རིང་མོ་ཅོས་ཏེ་ཡིན་ནབ་ཏོ་ཅོས་སེ་ང་ས་ཡི་ཁོ་རང་ཅོས་སེ་ཡིན་ནང་འགྲུབ་སེ་ནོག་ཟེར་འདུག་མ་འགྲུབ་པ་ནོག་ཡ་ལེ། ཏེ་ནེ་ག་ཟུག་མ་འགྲུབ་པ་ཟེར་ན་ད་ཧུག་བཏགས་སེ་ད་པོལ་པོ་ལ་ཧུག་བཏགས་གོ་ཤག་ཕུད་གཅིག་ན་ཕེད་དེ་ཀ་ཕུད་གཅིག་ན་ཕེད་དེ་འབར་རྒྱང་པོ་དེ་ཕུད་ཧུག་བཏགས་ཐོན་ན་ཏེ་དར་ལྕོག་སྤར་པ་ལྷ་མོ་ཆེ་འདུག་ཡ་ལེ་མི་ཡ། ཏེ་སྟོར་པིར་ག་ཟུག་ཞིག་སྤར་ནང་ཡི་ཟ་སྤར་ཁན་ཧུག་བཏགས་སྤར་ཁན་གུ་རིས། ཏེ་ནེ་ཁ་ཏོག་ཅི་ཡ་ཁྱེར་ཟེར་ན་ཀ་ཏོ། ས་གཙང་མ་ཆུ་གཙང་མ་རླུང་པོ་གཙང་མ་ཏེ་ནེ་མི་གཙང་བ་མེད་ཚ་ཏེ་ནེ་དར་ལྕོག་པོ་མ་བདེ་མོ་ཞིག་ཡིན་ནོག་ཡ། ཏེ་ག་ནམ་ཅི་ཚང་མ་ཏེ་རླུང་པོ་རྒྱུག་པོ་མ་ན་བོ་རོ་སུམ་པའི་ཚོགས་པ་ཡིན་ནོག་ཨ་ན་སྐྱེ་སེ་ཐོ་རོ་ཚོགས་པ་ཏེ་རླུང་པོ་རྒྱུག་ནོག་ཨ་ན་བུ་ཚེ་ཚུགས་པ་ཡིན་ནོག་ཨ་ན་ཕུ་ཏོག་སེ་ཕུ་ཚོགས་པ་ཏེ་རླུང་པོ་ཆ་ནོག་ཡ་ལེ། ཏེ་ནེ་ཧུ་འགྲུབ་པ་ཏེ་ཕུ་ཚོགས་པ་ཆ་ནོག་ཏེ་ག་ན་རང་འགྲུབ་ཚོགས་པ་རླུང་པོ་རྒྱུག་ཏེ་རླུང་རྟ་འདུག་གོ་སེ་ཏ་ར་ནོག་ཡ་ལེ། ཏེ་ནེ་ཀན་ཇི་ཚོགས་པ་རླུང་པོ་ཆ་ནོག་ཡ་ལེ། ཏེ་ནེ་ཡ་ན་ཅི་ཟེར་ཤིན་པ། ཆུ་མིག་དམར་པོ་ཕྱོགས་ལའང་རླུང་པོ་རྒྱུག་ནོག་མ་ལེ་ཡ་ལེ། ཏེ་ནེ་ཡ་ན་ར་ལ་ཀུང་ཕྱོགས་ལ་རླུང་པོ་རྒྱུག་ནོག་ཡ་ལེ། ཏེ་ནེ་པི་ཤུ་པིན་མོ་ཟང་ལ་ཕྱོགས་ལ་རླུང་པོ་རྒྱུག་འོ་མང་ཕྱོགས་ལ་རླུང་པོ་རྒྱུག་ཏེ་སོང་པ་སང་ན་དེའུ་དར་ལྕོག་དར་བའི་དར་ཅིང་ན་དར་ལྕོག་པོ་དེ་དར་བའི་ཏེ་རླུང་པོ་རྒྱུག་ཅ་ཞིག་ཇོག་པོ་ལྟ་སེ་ང་ཡི་ཀ་ན་རིང་མོ་ཆ་ན་ཏེ་སེམས་ཅན་ནི་འགྲོ་དོན་ནི་ཕི་ཡ་དེའུ། ཏེ་ནེ་ཙམ་ཞིག་མ་ཎི་ཡོད། ཙམ་ཞིག་བ་ཛར་གུ་རུ་ཡོད། ཙམ་ཞིག་ཡེ་ཀྲུ་མ་ཏེ་ཚང་མ། ཏེ་ནེ་འོ་ཏེ་ཕི་ཡ་ཟུག་པོ། ང་ར་མིག་བཞི་ཏོ་ལྟ་བ་སམ་ཚུལ་པོ་དོན་ཡ་ལེ། གཞན་ཅང་ང་མཁས་པ་ཅིག་མིན་ཡ་ལེ། ཅང་ང་ཡ་ཟུག་མེད་ཁན་ཅིག་ནོག་ཡིན་ན་ང་རང་སམ་ཚུལ་ཅིག་ཅོས་སེ་ན་འོ་ཟུག་ཞིག་ཅོས་སེ་ཡིན་ཡ་ལེ། ད་སུ་ཨ་ར་ནི་རོ་སུ་ཨ་ར་ནི་མེད་འགྲོ་སུ་ཁྲིག་གི་ནོག་ཟེར་སུ་ཁྲིག་མེད་ནོག་ཟེར་ནོག་ཡ་ལེ། ཏེ་ཡིན་ན་ང་ཡོག་པའི་དགོན་པའི་ཡོག་པོ་ལའང་ཏེ་ནན་ཅིག་ཅིག་ལོ་ཁ་ཅིག་སྔ་ན་ལོ་བཞི་ལྔ་དྲུག་ཅིག་སྔ་ན་ལྕང་མ་གླིང་ཤེད་པའི་རྒྱན་ཚན་འགྲོ་བའི་ས་ལྕང་མ་བཙུགས་པིན། ཏེ་ནེ་ཏེ་ག་ན་ཡང་མི་ག་ནེ་ཁ་ཅིག་བཟང་དོང་ཟེར་འདུག་ལོ་ན་དགོན་པའི་མདུན་པོ་ལ་ལྕང་མ་བཙུགས་པ་དགོན་པ་མཇལ་མི་མཇལ་ཅང་དགོན་པའི་ཤེབ་པོ་མ་ན་ཁ་རབ་ཅོ་ཟེར་ཁན་ཅིག་སྤེ་ར་ཚོད་འདུག་ད་ལྟ་བ་སམ་ཚུལ་རང་རང་སམ་ཚུལ་པོ་བཤད་དགོས་ད་ཁོ་ཡོད་ཀྱག་ཏེ་ང་གཉིས་ཀ་ལ་ཅོས་སེ་ཡིན་ནོག་སམ་ཚེ་རེ་བ་ཅོས་སེ། ཏེ་ནེ་རྒྱན་ཚན་འགྲུབ་པ་ཇུ་ཇུ་ང་ཅག་ཟུག་ཞིག་རོགས་ཤིག་སལ་ན་འོ་ཟུག་ཞིག་སལ་ཟིན་ཙང་ཏེ་ལྕང་མ་ཁོར་ཡུག་ཕི་ཡ་བདེ་མོ་ནོག་རླུང་པོ་ལག་མོ་ལུ་ཤ་ནོག་ཁོར་ཡུག་ལག་མོ་ལུ་ཤ་ཏེ་ཕི་ཡ་ང་ཏོ་སམ་ཚེ་མིག་བཞི་ཅོས་སེ་དགོན་པའི་ག་བཙུགས་སུ་ཡ་ལེ། ཏེ་ནེ་ཁ་ཅིག་མ་དགོན་པའི་ཤེབ་པོ་ཞིག་སོགས་ད་མ་ན་ཏེ་ལྕང་མ་སྤ་མེད་བཙུགས་ཟེར་ཁན་ནི་སྤེ་ར་ཚོད་འདུག་ཡ་ལེ། ད་དོ་སུ་ཟེར་འདུག་ཟེར་ཁན་པོ་ད་དུང་ང་ཏན་ཏན་མེད། ད་ཁོ་ཏན་ཏན་ཁོ་མི་ཁ་ཅིག་ཡང་སྤ་ཚོ་ལང་ཟེར་འགྲོ། ཁ་ཅིག་ཡང་སྤ་ཐབས་ཅང་ཟེར་འགྲོ། ཁ་ཅིག་ཡང་སྤ་བདེན་པ་སེམས་ན་སམ་ཁ་སམ་ཚེ་ཡིན་འགྲོ། ཁོ་དགོན་པ་འཇུག་ག་མཇལ་མི་མཇལ་ཆེ་ཞིག་ལྕང་མ་རིབ་ན་དོང་ཅི་པ་ད་ཆེ་འགྲོ། ཏེ་ནེ་རང་རང་ལྟ་བ་སམ་ཚུལ་ཡིན་ནོག་ང་ནི་རྒྱ་ལས་ཅོས་སེ། ལྕང་མ་ཏེ་ནེ་ང་ན་མ་ན་མི་ཡ་ནེ་བར་མི་ལ་གོ་ན་ཡང་མི་ཡ་ལྷ་དང་སེ་ཅི་ཅོས་སེ་ཡང་ཁྱོང་སེ་དུས་ཚུགས་པ་ཚུགས་ཡིན་ན་ཚུགས་ཅས་པོ་མི་མང་ཚང་མ་ངེད་ཅག་ཚང་མ་ཐུགས་རྗེ་བཀའ་དྲིན་ནི་ག་ཚུགས་སེ་ཡིན་རྐོ་སེ་ཡིན། ཏེ་ནེ་དེའོ་ལ་ང་ཐུགས་རྗེ་ཆེ་ཞུ་ཡིན་ཡ་ལེ། ངེད་ཅག་མི་མང་འགྲོ་མི་ངའི་ཕ་ཡུལ་མི་མང་ཚང་མ་ལ་ཐུགས་རྗེ་ཆེ་ཞུ་ཡིན། ངེད་ཅག་ཏེ་ནེ་དེ་ག་གྲྭ་པར་ཆེ་ང་སྐྱབས་སེ་ཡོད་ཡ་ལེ། ད་མི་ཚེ་རིང་མོ་རྐྱང་སི་མ་རིང་མོ་མི་ཡོད་པ་མེད་པ་ལུས་པ་མི་ལུས་པ་ཅི་ཚང་དེ་ཕི་ཡ་པར་ཅིག་ཡང་སྐྱབས་སེ་དོ་ཙ་ན་ལྕང་མ་བཙུགས་ཁན་ནི་ནག་ཤ་རིག་ལྕང་མ་སྐྱེ་ཁན་ནི་ནག་ཤ་རིག་ས་རྐོ་བ་ནག་ཤ་པར་རིག་ཡོད་དོ་ངེད་ཅག་གཟིགས་འབུལ་ལ་བཞག་ཤིག་ཡང་ཉི་མ་དྲོན་མོ་རི་ཡར་ཅི་ཡ་གཟིགས་འབུལ་ལ་ཕུལ་ཡིན། ཏེ་ནེ་དེ་ག་ངེད་ཅག་རྒྱུས་ཆ་ཅན་བ་དེ་ཏོ་དེ་ཙ་ན་ས་ན་འུ་ནི་སུ་ཕ་ཆ་རིང་མོ་ཡང་འདི་ག་ན་ལྕང་མ་བཙུགས་སོག་དགོན་པའི་ག་འདུག་ལག་བཙུགས་པོ་མ་ཕན་ཐོགས་སོང་སོག་ཕན་ཐོགས་མ་སོང་སོག་ཟེར་ཁན་པོ་ངེད་ཅག་མཁྱེན་གསལ་ཆ་ཅན་ནོག་ཡ་ལེ། ད་དག་ས་ད་ས་ཞིང་པ་རྒྱ་ལ་སླེབས་སེ་ནོག་ལེ། ཀུ་ན་ལྕང་མ་རྩ་དེ་ཙོགས་ལག་བཙུགས་རྩ་དེ་ཙོགས་དེ་སོང་པ་སང་ན་ད་རུང་ང་རེ་བ་ཡིན་ཡ་ལེ། ཏེ་ནེ་ཅི་ཡ་ཟེར་ན་མ་ཤི་ཚེ་རིང་ལུས་ན་ད་རུང་དགོན་པའི་ག་ད་རུང་ལྕང་མ་ང་ཟ་ ཝན་ལ་འུར་རྩི་ཕྱོགས་ན་ཁྱོང་ཆ་སི་ང་ན་བསམ་ཚུལ་པོ་ཡིན། བསམ་དོན་འགྲུབ་པའི་འགྲུབ་མི་འགྲུབ། ད་དོག་དག་ས་ག་གྲོང་པའི་ཁྱོང་ཅན་ཟེར་ཁན་པོ་ང་མི་ཞུ། དོན་པའི་ད་རུང་ས་ལེ་ན་མི་སལ་སལ་ན་དེ་ཐོ་རེ་ཡུ་ཊུབ་པའི་ཡ་ཉེ་ཞ་གཟིགས་ཤ་ནོག། དེ་ལྕང་མ་ག་ན་ཁྱོང་གོག་ཟེར་ན་ཁོང་ལྕང་མ་ཡང་དེ་ཡུལ་ས་ཆ་ཐག་རིང་ཞིག་གའོ་པ་ཀི་སི་ཐན་སྐར་རྡོ་ན་ཁྱོང་སེ་ལྕང་མ་བཙུགས་སུ་འདུག། དེ་ག་ན་ང་ལྕང་མ་ཁྱོང་ཟེར་རེ་བ་ཡིན། མ་ཤི་ཚེ་རིང་ལུས་ན་ཡ་ལེ། དེ་དོ་དགོན་པའི་ག་ཅིག་བཙུགས་ན་དེ་ཉེ་ཞ་ཚང་མ་གཟིགས་འབུལ་ལ་ཕུལ་ལེན། དེ་ནས་གཟིགས་ས་མཛད་ས་ན་མཛད་ཡ་ལེ། ད་བསམ་དོན་འགྲུབ་པའི་བྱ་བ་མ་འགྲུབ་པའི་བྱ་བ་སྤེ་ར་ཟེར་དང་ཅེས་ཤིག་མེད་ནི་ཡང་ཅང་ཨ་ཟུག་ཤིག་མེད་ཀྱག་ཡ་ལེ། དེ་ཁྱོང་ཟེར་ཁ་བཤད་དང་ཆ་སྤང་ལྷ་མེད་མེད་ཀྱག། ས་ལེ་འགྲོ་ས་ལེ་མེད་འགྲོ་ང་ན་བསམ་ཚུལ་པོ་བཤད་དེན། ཅི་པ་ད་ས་ལེ་འགྲོ་དོ་སླེབས་ན་དེ་ནི་ཡང་ད་མཉམ་པོ་མཉམ་པོ་ཡང་ཞུས་བཏང་ན་ཀ་ཏོ་ལྕང་མ་བཙུགས་དགོས་ཤེས་ཁག་ཅན་འདུག་པ། ང་དགོན་པའི་གང་ཁྱོང་དགོན་པའི་དོ་ད་ང་རང་མེ་ནོག་རྒན་ལིང་ཤེད་པ་རྒན་ས་འགྲུབ་པའི་ས་ལེ་ཡིན་པིན། ཁོང་ས་ཆ་ཚོ་ཁོང་ཐུགས་རྗེ་ཆེ་ཞུས། མི་མང་སེ་བཟང་ཞུས་སུ་འགྲོ་དེ་ང་རང་སང་ལྕང་མ་ཡ་ཡོག་བཙུགས་པིན་དོ་ཅི་པ་བཙུགས་པིན་ཟེར་ན་ཅང་ང་ཨེ་ཤ་དེ་མིན། དེ་ནི་ང་སྐུལ་མེད་ཅོ་སེ་བཙུགས་སེ་ཡ་ལེ། མི་མང་སྐུལ་མེད་བཙུགས་ན་ཕན་ཐོགས་སོ་མི་མང་ལ་ཆ་འོག་བསམ་པ། མ་ན་ཅང་མི་མང་སེ་བཟང་ལག་ལེན་ཅི་མ་ཅོ་ཡ་ལེ། ལག་ལེན་ཅི་ཅོ་ན་དུས་ཚོད་གང་ཐོབ་འདུག་གང་ཆ་ས་ཅོ་ཟེར་ན་ཁྱོང་ཆ་སོ་ང་ཁྱོང་ཆ་ནོག། ན་ད་ལག་ཚུགས་སུ་ཉོ་དགོས་སོ་ལག་ལ་པེ་རེ་ནི་མང་ཉུང་ཅི་ཕོག་ཆ་ནོག་མེ་ནོག། དེ་དོ་སོང་པ་མི་མང་སྐུ་ནི་བཙུགས་བསམ་སེ་ང་དོ་ལ་སྐུལ་མེད་ཞུ་སེ་ང་ར་དོ་སོ་དེ་ཤིག་དོ་སོ་ད་ཟེར་ནི་དོ་སོ་བི་ཅི་ཐོང་ཤེས་ད་ཡི་ཏུ་མི་ནག། ཨེག་སོ་སི་དོ་སོ་ད་སི་ཐོང་ཤེས་པིན་ད་མ་ཏན་ཏན་པ་ར་མི་ནག། རྫུན་དང་པེ་ཡང་དང་རྫུན་དང་ཆ་པོ་མ་ན་དེ་ནི་ཆོལ་བ་ནོག་ཡ་ལེ། ཡ་དེ་ནི་ཉེ་ཞ་གཟིགས་ས་མཛད་ཡང་ཅི་ཞུ་ཟེར་ན་ཀ་ཏོ་ད་མ་ཞུ་ཆ་ཤིག་ཅང་མི་ནུག། དེ་ན་ཞུས་བཏང་སེ་དག་ས་ཚུགས་པ་ཡ་ལེ། དེ་ནི་ད་ལམ་སླེབས་པའི་ནི་ནོག། མ་ནེ་མ་ཐང་གུན་ན་ཞིག་གསོ་ཅོ་ཆ་མ་ན་ཞིག་གསོ་ཕུལ་དགོས་ཤེས་ཁག་ཅན་ཡིན་ཀྱོག། མཆོད་རྟེན་ན་ཞིག་གསོ་ཕུལ་དགོས་ཤེས་ཁག་ཅན་ཡིན་ཀྱོག། ང་མེ་མཆོད་རྟེན་ཀུན་ཇོ་ལེ་ཀྱང་ཙ་ཞིག་གསོ་ཅོ་སེ། དེ་ནི་མ་ནེ་ཀུན་བཞེངས་སེ་བདེ་མོ་ཅོ་སེ། བཞེངས་ན་དེ་ནི་སྐུ་བར་དཀར་རྩི་གསོལ་ན། དེ་ནི་ཡུལ་ཕུན་སུམ་ཚོགས་པ་སྐྱིད་པོ་ཆ་ཆ་ནོག། ཁང་པ་ཀུན་ན་དཀར་རྩི་རེ་བརྒྱབ་ན། དེ་ནི་ཨ་ཧ་དེ་ཡུལ་པ་ཀ་རུ་ཏུ་ང་ལ་ཟེར་དེ་ཡ་ལ་ཟེར་ཅང་མི་ཀུན་ན་མ་ན་ཅི་ཟན་མ་ཞིག་སྐྱོག་ཞིམ་ཟེར་མོ་དེ་ཙོགས་སི་སྤེ་ཡོད་ཅང་མང་པོ་ཞུ་བ་མེད་ཡ་ལེ། ཡ་ཇུ་ཐུགས་རྗེ་ཆེ། ད་ཀུ་ལེ་ཀུ་ལེ་ག་རང་བབ་ཤ་ཅིག་ཡ་ལེ། ཨོ་ཧོ་ད་ཉེ་ཞ་གཟིགས་འབུལ་ལ་ཅིག་ད་པི་ཤི་ཕུལ་དང་ཡ་ལེ། ཡ་ད་དག་ས་ཡི་ག་ན་ཉེ་ཞ་གཟིགས་འབུལ་ལ་ཕུལ་ལེ་ནོག་དུ་དུ་དེ་སྐོར་པོ་ཚག་ཤ་དེ་ད་དུ་ཤར་ཕྱོགས་པིན་ཀྱང་བང་ཤ་མང་པོ་ཤ་ན་ཡང་སྐོར་རེ་ལོ་མང་པོ་ཅང་ཁྲིག་ཅི་མེན་ཡ་ལེ། དེ་ནས་ཡི་ག་ན་འགྲུབ་པའི་སི་ཡུལ་པོ་ནོག། ཡུལ་ས་ཆ་བདེ་མོ་ནོག། ལམ་སླེབས་པིན་ཡིན་ནོག། ལམ་སླེབས་ཆ་ཐོ་རེ་ནང་ལ་ནང་རྗེས་ཀུན་ན་ཁྲི་ཀེ་དར་ཀུན་སྐྱོད་ཆ་སི་རེ་བ་ནོག། འོ་མེད་དེ་ནོག། འོམ་ཡིན་ནོག་ཡ་ལེ། ད་ལོ་ལམ་བུ་མགྱོགས་པ་སང་མགྱོགས་པ་འགྲུབ་པིན་སེམས་སི་རེ་བ་ཡིན། མདང་ལ་སེར་སྐྱེམས་སོལ་དཀར་བསྐང་བཤགས་སྡིག་སྒྲིབ་ཁྲིམས་གཅོད་ས་བདག་གནོད་པ་མི་འབྱུང་ས་ས་བདག་གདོན་འགྲོལ་དེ་ཚང་མ་ས་བདག་ཤ་འབུམ་པོ་སོ་རི་སོ་རི། ས་བདག་ཤ་འབུམ་ཟེར་ཁན་པོ་དེ་ནི་ས་བདག་གནོད་པ་མི་འབྱུང་ཚེ་ལ་དུ་ཀུན་ནང་རོགས་ཅོས་པིན། ཐང་མ་གསུམ་རོགས་ཁན་བཞི་རོགས་ཁན་མི་མང་སུ་རོགས་རོགས་ཅེས་པོ་ལ་ཐུགས་རྗེ་ཆེ་བཀའ་དྲིན་ཆེ། དེ་ཉེ་ཞ་ཚང་མའི་ཡུལ་ལ་ཕན་བསམ་སེ་ང་དོ་སྐུལ་མེད་ཡིན་པ་ཀི་ཅང་ཉེ་ཞ་ཆད་པ་ཀ་ལེ་མེན་ཡ་ལེ། དེ་ཕི་ང་སྐུལ་མ་ཅོ་ཅེས་པོ་ང་ཕ་ར་ཅིན་སྐུལ་མ་ཅོ་ཁན་ཅི་མེན་ན་མེད་ཡང་འགྲིག་ཅ་ཡིན་ཅ་མི་ནུག་ཡ་ལེ། དེ་ཕི་ང་མཉམ་པོ་མཉམ་པོ་ཤད་ད་ཡ་ལེ། ཅི་ཞིག་ཡིན་ན་ད་ལ་ཞིག་ཅོ་ན་དགོན་པའི་ལ་ཞིག་ཅོ་ན་མ་ནེ་མ་ཐང་ཅོ་ན་ཡ་མི་ང་ཏང་གྲབས་འགྲོ་ཅི་ཐོང་ཅི་ཅོ་ན་སྐུལ་མེད་ང་ཏང་དུ་ཅོ་ག་ཨ་ཅོ་ག་ཤེས་འདུག་ཟེར། སྐུལ་མ་མེད་ན་དེ་ནི་ཡང་མི་ཀུན་ལུས་འདུག་སེམས་ཅོ་ཡ། རང་རང་མགོ་རང་རང་ལ་ལ་མགོ་འཁོར་ཡ་ལེ། དེ་ནི་ད་མ་ན་ཁ་ནི་མི་ནུག། སྔན་མ་ནི་ཁ་མང་པོ་འོང་ཅིན་དག་ས་ཚུགས་པ་ཕུད་ཁྲུ་གསུམ་རེ་ཡོང་ན་ཨ་རི་ཀུན་དག་ས་ལུམ་མེན་བིང་ཆ་རུག། ད་ཅི་ཤེས་ཅིན་ཏུ་ཤི་ག་ཅི་ཤེས་ཅི་ཤེས་ཅང་ཟེར་མི་ཤེས་ཡ་ལེ་ཇུ་ལེ།